རྒྱ་གར་རི་སྲིད་འཛིན་ཟུར་པ་སྐུ་ཞབས་པར་ནབ་མུ་ཁར་ཇི་ཧ་ལམ་ཞག་20ཞིག་ཉེས་འཛུགས་གནང་སྟེ་སྟིང་ནེ་ཨོ་ག་སི་ཚེས་31གི་ཞག་ག་རྒྱལ་ས་ནིའུ་ལྡི་ལི་Army Research and Referral Hospital ལི་ནང་ང་སྐུ་གཤེགས། ཁོང་ངི་མཚན་གང་པོ་པར་ནབ་ཀུ་མར་མུ་ཁར་ཇི་ཨིན་པིན། ཡང་ཁོང་ཌི་སེམ་བར་ཚེས་11་1935འི་ནང་ང་ཝེསྟ་བེང་གཱལ་ལི་མི་ར་ཊི་ཟེར་སའི་ནང་ང་ལྟམས་ཏེ་ཨིན་པིན། སྐུ་ཞབས་པར་ནབ་མུ་ཁར་ཇི་རྒྱ་གར་རི་བུ་མོ་སྲིད་འཛིན་དང་པོ་པྲ་ཏི་པ་དེ་བི་སིང་པ་ཊེལ་ལི་སྲིད་འཛིན་ནི་གོ་སའི་དུས་ཚོད་ཚང་པའི་སྟིང་ནེ་2012སི་ནང་ང་སྲིད་འཛིན་ནི་གོ་སའི་ཀ་སྐོ་མཛད། ཡང་2017ཚུགས་པ་ལོ་ལྔ་ཧྲིལ་རྒྱ་གར་དམངས་གཙོ་རིང་ལུགས་སི་གོ་ས་མཐོ་ཤོས་སི་ཀ་བཞུགས་ཏེ་རྒྱ་གར་རི་ཆེ་བ་མཐོན་པོ་བོར་ཅེས་དང་མཚན་སྙན་ཅིག་མཛད་དེ་ཡུལ་ལི་མི་མང་སི་ཞབས་ཏོག་ཞུ་མཛད། སྐུ་གཤེགས་འགོ་སྐྱོང་ང་དད་གུས་ཞུ་ཅིག་དང་ཀོང་རེས་སི་འགོ་སྐྱོང་སྐུ་ཞབས་ཚེ་རིང་རྣམ་རྒྱལ། ཏེ་ནེ་སྲིད་འཛིན་ཟུར་པ་པར་ནབ་མུ་ཁར་ཇི་སྐུ་མདུན་དེ་རིང་ང་ཏི་ཕར་ལ་མ་ལུས། འི་ཀ་ནེ་རྒྱ་གར་རི་སྲིད་དི་ནང་ང་རྒྱ་གར་བཞེངས་ཅེས་སི་ནང་ང་ཏེ་ནེ་མ་ང་ཏང་མ་དཔོན་པོ་ཆེན་མོ་ཞིག་ཏེ་ནེ་ང་ཏི་ཕར་ལ་མི་ལུས་ཤེས་པའི་ཀ་ནེ་ཏེ་དེ་མ་མ་གོད་ཀ་ཆེན་མོ་ཞིག་ཏེ་ནེ་མ་ང་ཏང་ཚེར་ཀ་ཁོང་ཁྲོ་ད་རྒྱ་གར་རི་ང་ཏང་དབུ་སྐྱོང་ཚང་མ་ཡོད་དེ་ནོག། ཏེ་ནེ་འི་ཙོགས་ཤིག་ང་ཏང་དཔོན་པོ་ཞིག་འི་ཙོགས་ཤིག་ང་ཏང་དབུ་སྐྱོང་ཞིག་བདེན་པ་ངས་བསམ་མ་རག། ཡང་ང་ཏང་ཐོབ་བི་ལ་མི་ཐོབ་བི་ཟེར་ཅེས་ཤིག་ང་ཏང་ཟུག་ཤིག་ཡང་འདུག། ཅོ་ཤེས་པ་དེ་རིང་ཀོང་རེས་པར་ཊི་ཕྱོགས་ནེ་ཏེ་ནེ་མ་ཚེར་ཀ་ཁོང་ཁྲོ་དང་མཉམ་པོ་ཏེ་ནེ་ང་ཏང་ཀོང་རེས་པར་ཊི་ཕི་ཡང་ཏེ་ནེ་ཀོང་རེས་པར་ཊི་ནེ་མ་ཕྱག་ལས་གང་ཤན་མཛད་དེ་ཏེ་ནེ་ཀོང་རེས་པར་ཊི་སྐྱེལ་ལ་ཁྱེར་ཅེས་ང་ཏང་ཀོང་རེས་སི་ཙམ་ཞིག་ང་ཏང་རྒྱ་གར་ལ་ཞབས་ཕྱི་ཞུ་དགོས་ཤེས་འགྲོ་མི་མང་སི་ཡར་རྒྱས་སི་འཆར་གཞི་གུན་ལྡིང་དགོས་ཤེས་འགྲོ་པོ་ལི་སི་མཛད་དགོས་ཤེས་འགྲོ་ཏེ་ཚང་མ་མ་ཡིད་ཚིམ་པོ་དང་མཉམ་པོ་མ་དྲང་པོ་དང་མཉམ་པོ་ཏེ་ནེ་སྲིད་འཛིན་ཟུར་པ་པར་ནབ་མུ་ཁར་ཇི་སྐུ་མདུན་ནི་མཛད་དེ་པིན་ཇུ། ཏེ་སྐྱོད་པ་སང་དེ་རིང་ཀོང་རེས་པར་ཊི་ཕྱོགས་ནེ་ཏེ་ལ་དྭགས་སི་མི་མང་དང་ང་ཏང་རྒྱ་གར་རི་མི་མང་ཚང་མ་ཏེ་ནེ་ཁོང་ནི་ནང་ཚང་དང་ནང་མི་ཚང་མ་ཏེ་ནེ་སྲིད་འཛིན་ཟུར་པ་པར་ནབ་མུ་ཁར་ཇི་སྐུ་མདུན་སྐུ་གཤེགས་ཤེས་པའི་ཀ་མ་ཚེར་ཀ་དང་ཁོང་ཁྲོ་མངོན་ཆ་ཇུ། ཚང་མ་ལ་ཐུགས་རྗེ་ཆེ། ཚང་མ་ལ་ཇུ་ལེ། པར་ནབ་མུ་ཁར་ཇི་ཀོ་ལེཇ་སི་སློབ་སྦྱོང་གུན་སུ་རི་བེ་དྱ་ས་གར་ཀོ་ལེཇ་ནེ་གནང་ས་མཛད་དེ་ཨིན་པིན། ཡང་སྲིད་དི་ནང་ཁོང་1969འི་ནང་ང་རྒྱ་གར་རི་ལྡུམ་ར་གོང་མ་ཡང་ན་རཱ་ཇྱ་ས་བྷའི་ནང་ང་བེང་གཱལ་ཀོང་རེས་སི་སྡེའི་ཕྱོགས་ནེ་འཐུས་མི་གདམ་མཛད་ཅེས་དང་མཉམ་པོ་འགོ་ཟུགས་སོང་། རང་ངི་སྐུ་ཚེ་རིང་ལ་ལན་ལྔ་ཁོང་རཱ་ཇྱ་ས་བྷ་དང་ལན་གཉིས་ལོག་ས་བྷའི་ཕི་ཡ་གདམ་མཛད་དེ་ཨིན་པིན། ཡང་གཙོ་གཞུང་གི་བློན་ཚོགས་སི་ནང་ང་ཁོང་ཚོང་འབྲེལ་ཕྱིའི་བློན་ཁུངས་སྲུང་སྐྱོབ་དང་བང་མཛོད་དི་བློན་ཁུངས་ཙོགས་རྩ་ཅན་བློན་ཁུངས་གུན་བསྣམས་ཏེ་སྟིང་ནེ་2012སི་ཇུན་ནི་ཟླ་བའི་ནང་ང་ཀོང་རེས་པར་ཊི་ཕྱོགས་ནེ་རྒྱ་གར་རི་སྲིད་འཛིན་ནི་གོ་སའི་ཕི་ཡ་རིལ་ཐོས་པའི་ཚུལ་ལ་གདམ་མཛད། ཡང་2017ནི་ནང་ང་ཁོང་སྲིད་འཛིན་ནི་དུས་ཚོད་ལོ་ལྔ་ཚང་ང་དང་དག་ས་རྒྱ་གར་རི་སྲིད་འཛིན་རམ་ནཱཐ་ཀོ་བིན་དི་ཁོང་ངི་གོ་ས་བསྣམས་ས་མཛད་དེ་ཨིན་པིན། པར་ནབ་མུ་ཁར་ཇི་རང་ང་དད་གུས་གུན་སལ་ཨིན་ཅིག་དང་བྷ་ར་ཏི་ཡ་ཇན་ཏ་པར་ཊི་ཁྲི་པ་སྐུ་ཞབས་ངག་དབང་བསམ་གཏན། ཏེ་ནེ་ཀ་ཟུག་གོ་31་ཨོ་གསྟ་ཞག་ག་ཏེ་ནེ་ང་ཏང་ངི་སྲིད་འཛིན་ཏེ་ནེ་13པ་པར་ནབ་མུ་ཁར་ཇི་སྐུ་མདུན་ཏེ་ནེ་སྐུ་གཤེགས་ཏེ་ཨིན་པིན། ཏེ་ནེ་བདེན་པ་ཏེ་ནེ་ཡུལ་གང་པོའི་ནང་ཧབ་ཏ་གཅིག་གི་ཏེ་ནེ་ཁོང་ནི་མྱ་ངན་ནི་ནང་ཏེ་ནེ་ཚང་མས་ཏེ་ནེ་མྱ་ངན་མཛད་དེ་ནི་ནོག། ང་ཏང་སྟེ་ཙམ་ཞིག་ཡོད་ན་ཏེ་ཚང་མའི་ནང་ཏེ་ནེ་བདེན་པ་ཏེ་ནེ་པར་ཊི་སོ་སོ་ཨིན་ནང་ཏེ་ནེ་ཚང་མས་ཏེ་ནེ་ཁོང་ངི་སྐུ་སྤེ་ནང་ཁོང་ནི་དད་པའི་ནང་གྲོངས་ཤེས་ཏེ་ཨ་ཟུག་ན་ཏེ་ནེ་མི་འདྲ་ཅོས་ཏེ་ཏེ་ནེ་ཁོང་ལ་དད་གུས་ཞུ་ཅིག་ཏང་ཨིན་ནོག། པར་ནབ་མུ་ཁར་ཇི་ཙོགས་ལ་ཏེ་ནེ་སྲིད་དེ་ཏེ་ནེ་དབུ་སྐྱོང་མ་མང་པོ་ཞིག་ཡོད་དོ་ནོག། ང་ཏང་རྒྱ་གར་རི་ནང་ཏེ་ནེ་ཀ་ཟུག་ཏེ་ནེ་ཕྱི་གསལ་ནང་གསལ་ཅན་ནེ་ཏེ་ནེ་སྲིད་ཅིག་རྩེ་ཅེས་ཏེ་ཕི་ཡ་ཏེ་ནེ་ཁོང་ནི་ཁ་ཏ་ལམ་སྟོན་ནང་ཏེ་ནེ་ཁོང་ནི་ཙམ་ཞིག་སྲིད་དེ་ནེ་བཞུགས་ཏེ་ཕྱག་ལས་མཛད་ཏེ་གུན་ནི་ཀ་ཡོང་ཅེས་ཅན་ནེ་ཏེ་ནེ་ང་ཏང་སྲིད་ཧྲུལ་མཁན་གུན་ང་ཏང་རྒྱ་གར་ཨ་མ་བཞེངས་མཁན་གུན་ཚང་མ་ཏེ་ནེ་ཁོང་ནི་ཏེ་ནེ་ཁ་ཏ་ལམ་སྟོན་ཀ་ཟུག་ཞིག་ཁོང་ནི་ཕྱག་ལས་མཛད་ཅེས་སི་ཏེ་ནེ་ང་ཏང་ཚིར་ཁེ་གུན་པིན། ཁོང་སྲོལ་ཞིག་གུན་པིན། ཏེ་གུན་ཏེ་ནེ་ང་ཏང་མི་ཚེ་ནང་ཕབ་སྟེ་ཡོང་ཅེས་ཅན་ནེ་སྲིད་པོ་ཏེ་ནེ་སྲིད་ལག་མོ་ཞིག་རྩེ་ཅེས་སི་ང་ཏང་ཡིད་སྨོན་བཟང་པོ་ནང་མཉམ་པོ་ཏེ་ནེ་ང་ཏང་གསོལ་བ་སྨོན་ལམ་བཏབ་ཨིན། ཡང་སྐྱར་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་གླེ་ཕྱོགས་ནེ་ཏེ་ནེ་ཁོང་ནི་ཏེ་ནེ་སེམས་ཉིད་ལ་བདེ་བ་ཐོབ་ཤིག། ཕྱི་ཟླ་ཨོ་ག་སྟི་ཚེས་10འི་ཞག་ག་སྲིད་འཛིན་ཟུར་པ་ཡུལ་ལི་དམག་མིའི་སྨན་ཁང་དང་བརྟག་དཔྱད་དི་སུ་ན་ཆེ་ཤོས་ཨར་མི་རི་སརཆ་ཨེན་ཌི་རི་ཕ་རལ་སྨན་ཁང་ནང་ང་བཅུག་ག་མཛད། ཀ་རུ་ཁོང་ང་མགོའི་ཟུར་མོ་བྲེན་ཀློ་ཊི་གཤག་བཅོས་མཛད་ཅེས་ཨིན་པིན། ཡང་ཨི་རིང་ལ་ཁོང་ངི་མདང་དེང་སང་ངི་རིམས་ནད་ཀོ་བིད་19ནི་ཉེན་འཛུགས་རྣམས། ཞག་མ་22མི་ཚེ་དང་འཆི་བ་མི་རྟག་པ་གཉིས་སི་བར་ནེ་ཨོ་ག་སྟི་ཚེས་29དང་30གུན་ལ་ཁོང་ངི་སྐུ་གཟུགས་སྔོན་ནི་སང་ཐུ་བ་སྐྱོད། ཡང་ཨོ་ག་སྟི་ཚེས་31གི་ཞག་ག་མི་ཚེ་སྟིང་མཇུག་གི་དབུགས་ལེན་ན་མཛད། རྒྱ་གར་རི་སྲིད་འཛིན་ཟུར་པ་དད་གུས་ཞུ་ཅིག་དང་ཨམ་ཨད་མི་པར་ཊི་འགོ་སྐྱོང་སྐུ་ཞབས་ཚེ་རིང་ཕུན་ཚོགས། ཏེ་ནེ་པར་ནབ་མུ་ཁར་ཇི་ཁྱེར་ཏེ་ནང་འཇིག་རྟེན་གང་པོའི་ནང་སྔོན་ཀ་ནེ་ང་ཏང་རྒྱ་གར་རི་ལི་ཌར་ཞིག་ཨིན་ནོག། ཏེ་ནེ་ཁོང་གྲོངས་ཤེས་པའི་ཀ་ང་ཏང་ལ་དྭགས་ཨམ་ཨཱདམི་པར་ཊི་ནང་ལ་དྭགས་སི་མི་མང་ལ་མ་ཚེར་ཀ་ཨིན་ནོག། ང་ཏང་ཁོང་ངི་ལི་ཌར་ཤིབ་དག་ང་ཏང་མེ་རུམ་སོང་། ཏེ་ཕི་ང་མ་ཨབ་སོས་རག། ཏེ་ནེ་ང་ཏང་ངའི་ཨུ་མེད་ཅོ་ཨིན་ཀི་ཁོང་ཡང་ཁོང་གྲོངས་སྟིང་ནེ་ཁོང་བདེ་བ་ཅན་ལ་ལམ་ཐོབ་སྟེ་ཁོང་ང་སེམས་སྐྱིད་ཡོང་། ཐུགས་རྗེ་ཆེ། སྐུ་ཞབས་པར་ནབ་མུ་ཁར་ཇི་གྲོངས་ཤེས་པའི་ཀ་རྒྱ་གར་རི་དག་སའི་སྲིད་འཛིན་རམ་ནཱཐ་ཀོ་བིན། སྲིད་འཛིན་གཞོན་པ་ཨེམ་ཝེང་ཀ་ཡ་ནའི་ཌུ། སྲུང་སྐྱོབ་བི་བློན་པོ་སྐུ་ཞབས་རཱཇ་ནཱཐ་སིང་། ལོག་ས་བྷའི་སྤི་ཀར་ཨོམ་བིར་ལ། སྲིད་བློན་ཟུར་པ་མན་མོ་ཧན་སིང་། བི་ཇེ་པི་ཁྲི་པ་ཇེ་པི་ནཌ་ཌ། ཀོང་རེས་སི་དབུ་སྐྱོང་ར་ཧུལ་གཱན་དྷི་གུན་གཙོས་པའི་རྒྱ་གར་རི་མི་མང་ཚང་མས་དད་གུས་ཆེན་མོ་ཞུ་མཛད། སྲིད་འཛིན་ཟུར་པ་དད་གུས་ཞུ་ཅིག་དང་ལ་དྭགས་ནང་པའི་ཚོགས་སྡེ་ཁྲི་པ་སྐུ་ཞབས་པི་ཊི་ཀུན་བཟང་། རྒྱ་གར་རི་ཐེངས་13པ་ཏེ་ནེ་སྲིད་འཛིན་སྤྱི་ལོ་2012ནེ་ཏེ་ནེ་2018་17ཚུགས་པ་ཁོང་President of India བཞུགས་ཀྱག། ཏེ་ནེ་ཁོང་བཞུགས་བཞུགས་ལ་ཁྲི་ཏེ་ན་བཞུགས་བཞུགས་པའི་ཀ་ཏེ་ནེ་ཁོང་ངི་ང་ཏང་རྒྱ་གར་རི་མི་མང་ཚང་མ་ལ་ཞབས་ཏོག་མ་གང་ཤན་ཞུས་ཀྱག། ཁོང་མ་རྩ་ཅན་ལི་ཌར་ཞིག་བཞུགས་ཏེ་ཡོད་ཀྱག། ཏེ་ནེ་ཁོང་བདེན་པ་ང་ཏང་མ་གན་པ་ལི་ཌར་རི་ཐོག་མ་ཨེགས་པི་རི་ཡེནས་ཅན་ནི་ང་ཏང་ལི་ཌར་ཞིག་ཁོང་ང་ཏང་བཞུགས་ཏེ་ཡོད་ཀྱག། ཏེ་ནེ་ཁོང་ཧུན་མེད་ལ་གྲོངས་ཤེས་པའི་ཀ་ནེ་རྒྱ་གར་རི་སྲིད་དི་ནང་ང་ཏང་ཙམ་ཞིག་གྱོང་ཡོངས་ཏེ་ཡོད་དོ་ཡ་རྒྱ་གར་པ་ཚང་མ་ལ་ང་ཏང་མ་ཧྲན་ཏེ་གྱོང་ཆེན་མོ་ཡོངས་ཏེ་ཡོད་ཀྱག། ཀའོ་ང་ཏང་ངི་ང་ཏང་ཏེའོ་པུ་ར་ཅོ་ཉན་ཅེས་མེད་ཀྱག། ཏེ་ནེ་ང་ཏང་ང་ཡི་དེ་རིང་ལ་དྭགས་ནང་པའི་ཚོགས་འདུ་སི་ཕྱོགས་ནེ་ལ་དྭགས་པ་མི་མང་ཚང་མའི་ཕྱོགས་ནེ་ཏེ་ནེ་པར་ནབ་མུ་ཁར་ཇི་སྐུ་མདུན་ནི་ནང་མི་གུན་ལ་ང་ཞེ་དེ་རིང་སེམས་གསོ་ཅུག་གད། ཁོང་ཉམ་པོ་ང་ཞེ་ཤ་ཚ་མངོན་ཅུག་གད། ཡང་ཨིན་ནའང་ང་ཞེ་གསོལ་བ་སྨོན་ལམ་བཏབ་ཨིན་ཀི་གྲོངས་ཁན་ནི་སེམས་ཉིད་ལ་བདེ་བ་ཐོབ་ཤིག་ཟེར་ཏེ་ཇུ་ལེ། པར་ནབ་མུ་ཁར་ཇི་རང་སྐུ་ཚེ་རིང་ལ་རྒྱ་གར་རི་ཚང་མའི་སང་གཟེངས་རྟགས་ཆེན་མོ་བྷ་རད་རཏྣ་དང་ཡུལ་ལི་ཁྲིམས་བཟོ་ཚོགས་པའི་འཐུས་མི་ཆེ་ཤོས་སི་བསྟོད་པ་གུན་ནམ་ས་མཛད་དེ་ཨིན་པིན། སྐུ་ཞབས་པར་ནབ་མུ་ཁར་ཇི་ཡ་དད་གུས་ཞུ་ཅིག་དང་ཨན་ཇུ་མན་ཨི་མ་མའི་ཁྲི་པ་སྐུ་ཞབས་ཨ་ཤ་རཕ་ཨ་ལི། པར་ནབ་མུ་ཁར་ཇི་ཀའོ་བྷ་རད་རཏན་ཏེ་ནེ་ང་ཏང་ངི་ཕོར་མར་པྲེ་སི་ཌེནཊ་བཞུགས་ཏེ་ཡོད་པིན། ཏེ་ནེ་ཁོང་སྐོར་ལ་ཞུ་ན་ཏེ་ནེ་ཁོང་མ་ཏེ་ཟ་ནེ་ཅིག་པ་ཏ་ཁོང་རང་མ་ང་ཅན་པོ་ལི་ཊི་ཤན་ཞིག་མཁས་པ་ཞིག་ཏེ་ནེ་ཀོང་རེས་པར་ཊི་ནང་ཁོང་མ་ཝེ་ཊ་རན་ལི་ཌར་ཞིག་ནང་ཡང་ཁོང་ནི་གོ་ས་སྣ་ཚོགས་སི་ཀ་རྒྱ་གར་ལ་རྒྱ་གར་གོ་མེན་ནི་ནང་ཏེ་ནེ་ཕྱག་ལས་མཛད་དེ་ནོག། ཏེ་ནེ་ཁོང་རང་ནི་པར་ཊི་ཀོང་རེས་པར་ཊི་མ་ཚད་པའི་ཏེ་ནེ་བཱ་ཀི་ཨོ་པོ་ཟི་ཤན་པར་ཊི་ཡ་ཁོང་མི་མཐུན་པའི་སྡེ་ཚང་མའི་ནང་ནང་ཏེ་ནེ་པར་ནབ་མུ་ཁར་ཇི་ཡ་ཁོང་རང་ངི་ཐོག་པའི་ཀ་ཁོང་ཨ་མ་ཧྲན་ཏེ་རྩི་བ་ནང་ཏེ་ནེ་ཁོང་ཨ་མ་ཧྲན་ཏེ་ཚང་མའི་མ་གུས་པ་མཛད་དད་པིན། ཏེ་ནེ་ཏེ་ན་ནང་བསྟུན་ཏེ་ཏེ་ནེ་དང་སྟིང་ནེ་ཏེ་ན་ཕྱོགས་སྐྱོར་བོ་ཏེ་ན་ཚང་མ་དེ་ཡོད་ཅེས་པའི་བྱས་ཏེ་ཏེ་ནེ་ཁོང་ང་ཏང་ངི་རྒྱ་གར་རི་ཁོང་པྲེ་སི་ཌེནཊ་ནི་ཀ་བཞུགས། ཏེ་པྲེ་སི་ཌེནཊ་ལ་བཞུགས་དུས་ཏེ་ནེ་ཁོང་ནི་མ་ཕྱག་ལས་མ་ང་ཅན་ཅིག་མཛད་དེ་ནོག། ཏེ་ནེ་ཀའོ་དག་ས་མ་ནེ་ང་ཏང་ཞུས་ཏེ་ཡང་མ་ཡང་ཞུ་ཐུབ་ཅི་ཟུག་ཏུ་ཉུང་ཅི་ན་ཞུས་ཏེ་ཡང་ཉན་ཅེས་མེད་ཀྱག། མཇུག་མ་བི་ཀ་ང་དེ་བིལ་ཀུལ་ཨན་ཇུ་མན་ཨི་མ་མིའི་ཕྱོགས་ནེ་ཏེ་ནེ་ངས་ང་ཞ་རང་ཤ་ཚ་མངོན་ཅོ་ཅུག་ཁོང་ཐོ་ནང་མི་ན་ཉམ་པོ། ཏེ་ནེ་ཁོང་གྲོངས་ཤེས་པའི་ཀ་ང་ཞ་མ་ཚེར་ཀ་མངོན་ཅོ་ཅུག། ཏེ་ནེ་ང་ཏང་ཚང་མ་དེ་ཏེ་ནེ་མོས་ལམ་ཨིན། ཏེ་ནེ་ཁོང་ང་མ་ཁོང་ངི་སེམས་ཉིད་ལ་བདེ་བ་ཐོབ་ཤིག་ཟེར་ཏེ་ཏེ་ནེ་ང་ཏང་ཁོང་ནང་མི་ཡོན་ལ་ཏེ་ནེ་མགྱོགས་པ་རང་ཨི་སྡུག་བསྔལ་བི་ནང་ནེ་བིང་ཤིག་ཟེར་ཏེ་ང་ཏང་ཚང་མ་དེ་མོས་ལམ་བཏབ་ཨིན་ཅུ། ཨན་ཇུ་མན་མེན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ། ཏེ་ནེ་ང་ཏང་ཚང་མ་མཁྱེན་མཁྱེན་པ་ཨིན་ནོག། ཏེ་ནེ་ཉེ་དུབ་ང་ཏང་ཨོ་གསྟ་ཏེ་ནང་ང་31st August ལ་ང་ཏང་13th President of India པར་ནབ་མུ་ཁར་ཇི་སྐུ་མདུན་ཁོང་ཨི་འཛམ་གླིང་ཀ་མ་ལུས་ས་ནོག། ཁོང་གྲོངས་ཏེ་ནོག། ཏེ་ནེ་ཁོང་མ་ཨེགས་ཊྲ་ཨོར་ཌི་ནེ་རི་ལི་ཌར་ཅིག་བཞུགས་ཏེ་ཡོད་པིན། About 50 years, 50སཱལ་ཅིག་ཁོང་ཏེ་ནེ་སྲིད་དི་ནང་ལས་ཅོས་ཏོག། ཏེ་ནང་གོ་ས་མང་པོའི་ཀ་མ་ནེ་རྒྱལ་ལ་གོ་ས་ཇེ་སེ་ཕའི་ནཱནས་མི་ནིས་ཊར་ཟེར་ཙོགས་མང་པོའི་ཀ་ཁོང་བཞུགས་ཏེ་ང་ཏང་རྒྱ་གར་རི་མི་ཡོངས་ལ་ཞབས་ཏོག་ཞུས་ཏོག། ཏེ་ནེ་ང་ཏང་ང་ཞ་ཨེ་སེ་ཀོ་མུ་ནི་ཊི་ཧེཌ་ཅིག་ཡང་ཡོད་ཅེས་པའི་བྱས་ཏེ་ང་ཞ་ཚང་མའི་ཕྱོགས་ནེ་ཁོང་ངི་ཕེ་མི་ལི་ཁོང་ཚང་མ་ཏེ་ཚང་མའི་ཀ་ཁོང་ངི་རུའི་ཀ་པིས་ཐོབ་ཅེས་ཡ་ཁོང་ཕེ་མི་ལི་གུན་མ་ ཀོན་ཊྲོལ་ཅོ་ཅེས་ཏེ་བོ་ང་ཞེ་ཅོ་ནེ་ཅོས་ཏེ་ཨིན། ཏེ་ནེ་ཨི་ཟུག་ལི་ཌར་ང་ཏང་ཡང་ཡང་ལྟམས་ས་མ་ནོག། ཡང་ཡང་སྐྱེ་ཡ་མ་ནོག། ཏེ་བོ་ང་ཏང་ཚང་མའི་ཐུགས་གིས་ལ་བོར་ཏེ་ཁོང་རུའི་ཕི་ཡ་པིས་ནང་ཟུག་ཕི་ཡ་ང་ཏང་ཟུག་དུ་ཨ་མོས་ལམ་སལ་དགོས་ཤེས་ཨིན་ནོག། ཇུ་ལེ། མ་ཤི་ཀ་པའི་ཆོས་ཚོགས་སི་དབུ་སྐྱོང་པ་དྲི་བདེ་ཆེན་ལྕམ་ག། མདང་ཏ་རིག་31གི་ཞག་ག་ང་ཏང་རྒྱ་གར་པ་གང་པོའི་ཕི་ཡ་མ་སྡུག་པའི་སྤེ་ར་ཞིག་སོང་། བསོད་བདེ་མེད་མཁན་ཅིག་སོང་། ང་ཏང་ངི་སྲིད་འཛིན་ཟུར་པ་པྲ་ནབ་མུ་ཁར་ཇི་གྲོངས་ཏེ་ནོག། ཡང་ཁོང་ནི་གྲོངས་ཤེས་སི་ཚུལ་བོའང་མ་སྡུག་པོ་ནང་སྐྱོ་མོ་ཅན་ཅིག་ཡང་སོང་། ཏེ་བོའི་ཕི་ཡ་ང་ཏང་ཚང་མ་ལ་ཁོང་ལ་ཏེ་ཟོ་ཅིག་ག་ཟུག་ཞིག་ང་ཏང་ངི་ཨི་ཏུ་ཅོ་དགོས་ཤེས་ཡོད་པིན། ཏེ་ཟུག་ཞིག་ང་ཏང་ཚང་མ་ལ་ཅོ་མ་ཐུབ་པ་ཨིན་ནོག། ཁོང་གྲོངས་ཤེས་པའི་ཀ་ནེ་ངའི་བསམ་མ་རག། ང་ཏང་རྒྱ་གར་ཡུལ་ལི་ཕི་ཡ་མ་གོད་ཀ་ཆེན་མོ་ཞིག་སོང་སྟེ་ནོག། ཅི་ཞུ་ན་ཁོང་མ་ནེ་མི་མཁས་པ་ཞིག་མི་བཟང་པོ་ཞིག་མི་ཡ་རབས་ཤིག་བཞུགས་ཏེ་ཡོད་པིན། ཡང་ཁོང་སྲིད་དི་ནང་ང་ཕྱག་ལས་མཛད་མཛད་ནའང་ཞུ་ཅེས་ལ་མི་མཐུན་པའི་སྡེ་ངུན་ནའང་ཁོང་ལ་མ་གུས་པ་ཅོ་ཡོད་པིན། ཡང་ཏེ་ནའང་ང་ཏང་ངི་རྒྱ་གར་རི་སྲིད་འཛིན་ཁོང་2012ནེ་17ཚུགས་པ་བཞུགས་ཏེ་ནོག། ཏེ་དུས་པའི་ཀ་ཏེ་ནེ་ང་ཏང་ཚང་མས་གཟིགས་ཏེ་ནོག། ཁོང་ལ་ང་ཏང་རང་རྒྱ་གར་གཅིག་པོ་མན་པ་མ་ནེ་འཇིག་རྟེན་གང་པོའི་མི་རིགས་ཚང་མས་ཁོང་ལ་མ་ཧྲན་ཏེ་གུས་པ་མཛད་དད་པིན། ཏེ་ནེ་ཕི་ཡ་ང་ཏང་ཚང་མ་ལའང་མ་སྡུག་པོ་སོང་སྐྱོ་མོ་སོང་། ང་ཏང་རྒྱ་གར་ཡུལ་ལི་མི་གང་པོའི་ཕི་ཡ་མ་བདེན་པ་གོད་ཀ་ཆེན་མོ་ཞིག་སོང་། ཏེ་ཕི་ཡ་ང་ཏང་ལ་དྭགས་སི་ཡུལ་གང་པོའི་ཕྱོགས་ནེ་ང་ཏང་མིང་སྲིང་ཚང་མའི་ཕྱོགས་ནེ་ཡང་མ་ཤི་ཀ་པའི་ཆོས་ཚོགས་སང་ཡོད་དེ་ནོག། ང་ཞ་ཚང་མའི་ཕྱོགས་ནེ་ཏེ་ནེ་ཁོང་ནི་གཉེན་དྲུང་གཅེས་པ་ངུན་ཚང་མ་ལ་ང་ཞའི་ཤ་ཚ་ངོན་ཅུག་གད། ཏེ་ནེ་ང་ཞའི་ཨིན་ན་སྨོན་ལམ་བོ་ཨིན། ཁོང་ནི་སེམས་ཉིད་ལ་བདེ་བ་ཐོབ་ཤིག། ཡང་ཨི་སྨོན་ལམ་བོའང་ཨིན་ཀི་ང་ཏང་ངི་རྒྱ་གར་རི་ན་ཁོང་ཙོགས་སི་མི་ཡ་རབས་བཟང་པོ་མཁས་པ་ཡང་སྐད་གྲགས་ཅན་ནི་མི་ཡང་ང་ཏང་ང་བིང་ཤིག། ཐུགས་རྗེ་ཆེ། སྲིད་འཛིན་ཟུར་པ་པྲ་ནབ་མུ་ཁར་ཇི་ཡ་རང་ང་དད་གུས་ཀུན་ཞུ་ཅིག་དང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་སི་དེད་དཔོན་སྐུ་ཞབས་རྒྱལ་ཕུན་ཚོགས་དབང་རྒྱལ། ཏེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་མདང་བུད་ཀ་ནེ་ཏ་རིག་གི་31འི་ཞག་ཏེ་ནེ་ང་ཏང་སྲིད་འཛིན་རྒྱ་གར་སྲིད་འཛིན་ཟུར་པ་པྲ་ནབ་མུ་ཁར་ཇིའི་སྐུ་མདུན་སྐུ་བ་གཤེགས། ཏེ་པྲ་ནབ་མུ་ཁར་ཇིའི་སྐུ་མདུན་ཏེ་ནེ་སྲིད་དེ་ན་ཏེ་ནེ་ཁོང་ཚང་མའི་སང་སྔ་ལ་1969འི་ནང་ཏེ་རཱ་ཇྱ་ས་བྷའི་མེམ་བར་ལ་ནོ་མི་ནེཊ་སོང་ཏོག། ཏེ་ཁོང་སྲིད་དེ་ན་ཨིན་སི་པ་ཡར་ཁོ་རང་ཨ་བ་ལེ་བཞག་སྟེ་ཅེ་ན་ཁོང་ནི་ཨ་བ་ལེ་བོ་ཏེ་ནེ་ཕི་རི་ཌམ་ཕའི་ཊར་ཅིག་བཞུགས་ཏོག། ཏེ་ཀ་ནེ་ཁོང་ཨིན་སི་པ་ཡར་སོང་སྟེ་ཏེ་ནེ་ཁོང་སྲིད་དེ་ན་སྐྱོད་ཏོག། 1969འི་ནང་གོ་མ་རཱ་ཇྱ་ས་བྷའི་ཨེམ་པི་ལ་ཏོག། ཏེ་ནེ་ཕར་ལ་ཏེ་ནེ་ཁོང་རྒྱབ་བ་ལོག་སྟེ་མ་ནེ་མ་ལྟས་ཏོག། ཏེ་ནེ་ལན་ལྔ་ཁོང་རཱ་ཇྱ་ས་བྷའི་ཨེམ་པི་ལ་བདམས་ཏོག། ཏེ་ནེ་ལན་གཉིས་ཏེ་ནེ་ལོག་ས་བྷའི་ཨེམ་པི་ཡ་བདམས་མ་མཛད་ཏོག། ཏེ་ནེ་བདེན་པ་རང་ཏེ་ནེ་ཁོང་ནེ་ཨི་ལོ་50་ཏེ་ནེ་མི་ཚེ་བོ་ཀ་ཁོང་ནེ་སྲིད་དེ་ན་མི་མང་སི་ཞབས་ཕྱི་ཞུ་ནང་བུ་ད་ཛད། 31 ཨ་གསྟ་ལ་ཏེ་ནེ་ཁོང་ང་ཏང་ནང་པོ་བྲལ། ཏེ་ནེ་ཁོང་ནེ་ཨི་ཞག་པེ་ཀ་ཏེ་ནེ་ངས་ཁོང་ནེ་ཕེ་མི་ལི་ནང་པོ་ཤ་ཚ་ངོན་ཅུན། ཏེ་ནེ་ངས on behalf of Ladakh Autonomous Hill Development Council ཏེ་ནེ་ངས་ང་རང་ནང་ང་རང་སྤྱི་འཐུས་གུན་ནི་ཕྱོགས་ནེ་ཏེ་ནེ་ཁོང་ལ་ཀོན་ཌོ་ལེན་སལ་ལེན། ཐུགས་རྗེ་ཆེ། ཇུ་ལེ།